ທຸກໆຄົນ ທຸກໆອາຊີບ ເກີດມາກໍພຽງແຄ່ວ່າຫາກິນຊາມຕາຍໜຶ່ງດອກເດີ. ຢ່າພາກັນຫຼົງໄຫຼມົວເມົາໃນການໃຊ້ຊີວິດໂດຍວ່າເຈົ້າຂອງມີຍົດຖາບັນດາສັກ ວ່າຕົວເອງມີອຳນາດ ວ່າຕົວເອງສາມາດຂົ່ມເຫງ ຫຼື ລັງແກຜູ້ອື່ນໄດ້. ຄ່າຂອງຄົນຢູ່ທີ່ຄຸນນະທຳ, ຄ່າຂອງຄົນຢູ່ທີ່ຄວາມມີນ້ຳໃຈ ຊ່ວຍເຫຼືອແບ່ງປັນ, ບໍ່ໄດ້ຢູ່ທີ່ວ່າຍົດຖາບັນດາສັກ ແລະ ອຳນາດ, ບໍ່ໄດ້ຢູ່ທີ່ຕຳແໜ່ງ. ຄົນເຮົາຊິເຄົາລົບນັບຖືກັນດ້ວຍຄວາມສະໝັກໃຈ, ເຕັມໃຈ, ເຊື່ອໝັ້ນໃຈກັນ ກໍເພາະວ່າຄວາມມີນ້ຳໃຈ, ການຊ່ວຍເຫຼືອ, ການແບ່ງປັນ, ການໃຫ້ອະໄພ, ໃຫ້ອະໄພສົມຄວນແກ່ເຫດນັ້ນແຫຼະ. ຖ້າມັນເກີນເຫດກໍບໍ່ໃຫ້. ການເມດຕາກັບຄົນພານຈັ່ງຊີ້ກະອາດເປັນໂທດກັບຜູ້ອື່ນຕໍ່ໄປ. ອັນນີ້ພິຈາລະນາເອົາເອງ. ຖ້າເຮົາບໍ່ສຶກສາທຳມະ ເຮົາຊິບໍ່ເຂົ້າໃຈຊີວິດ, ເຮົາຊິບໍ່ເຂົ້າໃຈການໃຊ້ຊີວິດ, ການວາງຈິດ, ການຄວາມເຊື່ອອີ່ຫຍັງຕ່າງໆ. ພາກັນສຶກສາທຳເອົາໄວ້ໝັ້ນ. ທຸກຄົນຊິມີວັນສຸດທ້າຍ, ເກີດມາກະໜີບໍ່ພົ້ນ, ເມື່ອເກີດແລ້ວນີ້ຕ້ອງແກ່, ຕ້ອງເຈັບປວດ, ຕ້ອງປ່ວຍ ແລະ ສຸດທ້າຍກໍຕ້ອງຕາຍຈາກກັນ. ຄວນທີ່ຊິມີຄວາມຮັກ, ຄວາມເມດຕາ, ແບ່ງປັນເຊິ່ງກັນແລະກັນ, ຢ່າເຫັນແກ່ຕົວ, ເພາະສຸດທ້າຍແລ້ວບໍ່ມີຜູ້ໃດເອົາຫຍັງໄປນຳໄດ້. ແຕ່ສິ່ງທີ່ບໍ່ຕາຍ, ເຊິ່ງຫຼາຍໆຄົນຖ້າບໍ່ສຶກສາທຳມະເຂົ້າເຖິງຈິງໆ ກໍບໍ່ມີຄວາມເຊື່ອປານໃດ, ຄືໃຈເຮົາເອງບໍ່ຕາຍ. ຖ້າຢາກຮູ້ຈັກຄຳວ່າໃຈຢູ່ໃສ, ຈິດຢູ່ໃສ, ທຸກຄົນມີບ້ານ, ທຸກຄົນມີຄົນທີ່ຮັກ. ຄິດເຖິງບຸກຄົນທີ່ຮັກດູ, ຄິດເຖິງຜົວ, ຄິດເຖິງເມຍ ຫຼື ຄິດເຖິງລູກ. ຈິດເຮົາກໍຢູ່ກັບລູກ, ກັບຜົວ, ກັບເມຍທີ່ເຮົາຄິດເຖິງ, ອັນນັ້ນແຫຼະຈິດ. ນັ້ນແຫຼະ ຢາກຮູ້ວ່າມັນຢູ່ໃສ. ເວລາເຮົາເປັນທຸກ, ເປັນທຸກ, ທຸກຢູ່ໃສ? ທຸກບໍ່ແມ່ນວ່າບໍ່ມີເງິນ, ບໍ່ມີທອງເດ້. ທຸກບໍ່ແມ່ນວ່າຢູ່ຕົງນັ້ນເດ້. ທຸກຢູ່ຕົງທີ່ວ່າ ຄວາມເຮົາຮ້ອນ, ຄວາມກັງວົນ, ຄວາມບໍ່ສະບາຍໃຈ, ຄວາມເປັນຫ່ວງ ແລະ ຄວາມພໍໃຈ ແລະ ຄວາມບໍ່ພໍໃຈ, ທຸກທີ່ຢູ່ໝ່ອງນີ້ແຫຼະ. ຈັ່ງວ່າຄຳວ່າທຸກຈິງໆນະ ກໍຄືຄວາມໄມ່ພໍໃຈ. ສາເຫດແຫ່ງທຸກທັງຫຼາຍກໍພວກເຮົາສ້າງເອງນັ້ນແຫຼະ. ການດີ້ນລົນຂົນຂວາຍ, ເມື່ອບໍ່ໄດ້ດັ່ງໃຈແລ້ວ ໂກດ, ກຽດ, ຜູກ, ຈອງເວນ ແລະ ອາຄາດກັນ. ວ່າໃຫ້ພາກັນສຶກສາທຳມະເອົາໄວ້ໝັ້ນ, ຟັງອົງນັ້ນອົງນີ້ທີ່ເພິ່ນສອນກຳມະຖານເດີ. ຄວາມເຊື່ອກັບຄວາມຈິງມັນກໍຄົນລະຢ່າງກັນ. ສ່ວນມາກຄົນໄປທາງຄວາມເຊື່ອທີ່ງົມງາຍ, ເຊື່ອວ່າມີສິ່ງສັກສິດດົນບັນດານ, ເຊື່ອວ່າມີເທບພະເຈົ້າດົນບັນດານ, ວ່າມີພະຍານາກດົນບັນດານ, ວ່າມີເວດສຸວັນດົນບັນດານ ຫຼືແມ້ກະທັ່ງພະພຸດທະຮູບດົນບັນດານ ຫຼືພະສົງ ທີ່ເຮົາເຊື່ອວ່າເພິ່ນບັນລຸນັ້ນນີ້, ມີຫູທິບຕາທິບດົນບັນດານ. ຄຳວ່າດົນບັນດານບໍ່ມີ, ບໍ່ໄດ້ເກີດຂຶ້ນ. ພຸດທະເຈົ້າສັ່ງສອນຂຶ້ນມາ ອັດຕະຫິ ອັດຕະໂນ ນາໂຖ, ບຸກຄົນກະທຳເຊັ່ນໃດ ຍ່ອມໄດ້ຜົນເຊັ່ນນັ້ນ, ສ້າງເຫດຢ່າງໃດກໍໄດ້ຜົນເຊັ່ນນັ້ນ, ບໍ່ໄດ້ກ່ຽວກັບດົນບັນດານ. ຄຳວ່າກຳຄືການກະທຳທາງໃຈເຮົາ. ກຳທີ່ສົມບູນເມື່ອມີການຄິດກ່ອນ, ມີການຄິດກ່ອນ ຮຽກວ່າຈິດເຈດຕະນາ, ນັ້ນແຫຼະເປັນຕົວກຳຄິດ. ເມື່ອການຄິດແລ້ວ ພູດ ແລະ ທຳຈົນສຳເລັດ, ມັນຈຶ່ງຈະສຳເລັດດອກ. ນີ້ແຫຼະຄຳວ່າກຳຄືໂຕນີ້, ບໍ່ແມ່ນວ່າມີຜູ້ໃດຜູ້ໜຶ່ງດົນບັນດານ, ດົນບັນດານໃຫ້ເຮົາທຸກ, ດົນບັນດານໃຫ້ເຮົາສຸກ, ບໍ່ມີ. ພວກເຮົາເຮັດເອງລ້ວນໆ. ວ່າຟັງທຳໄວ້ໝັ້ນ, ຊິວ່າເວົ້າມັນຈົບເລີຍ ສຸດເລີຍທີດຽວບໍ່ໄດ້, ໝ່ອງສຸດເວົ້າໄດ້ ຄືທຸກຄົນເກີດມາຕາຍສະເໝີກັນ. ນີ້ຄວນສຳນຶກຕົງນີ້ເອົາໄວ້ໝັ້ນ, ເພາະສິ່ງທີ່ບໍ່ຕາຍກໍຄື ຖ້າວ່າບຸນພວກເຮົາກໍບໍ່ເຂົ້າໃຈ, ຖ້າວ່າບາບພວກເຮົາກໍບໍ່ເຂົ້າໃຈ. ສິ່ງທີ່ເຮົາກະທຳເອົາໄວ້ ຈັກຕິດຢູ່ໃນໃຈຂອງເຮົາ, ກັງວົນເຮົາຮ້ອນ, ກະວົນກະວາຍ, ເປັນຫ່ວງ, ຄິດເຖິງ, ນີ້ຮຽກວ່າບາບ. ບຸນຄືຄວາມສະຫງົບເຢັນພາຍໃນໃຈຂອງຕົວເອງ, ໄມ່ກັງວົນ, ໄມ່ເຮົາຮ້ອນ. ບຸນອັນເກີດຈາກການໃຫ້ທານກໍຢ່າງໜຶ່ງ, ບຸນອັນເກີດຈາກການສວດມົນພາວະນາກໍຢ່າງໜຶ່ງ. ແຕ່ຄົນເວົ້າລວມໆວ່າບຸນ ຄືເຮົາ ມາທຳບຸນໃນມື້ນີ້ ເຮົາເຂົ້າໃຈວ່າເປັນຂອງທານນັ້ນລະເອີ້ນວ່າບຸນ ຍັງໄມ່ໃຊ່. ບຸນຄືຄວາມສະຫງົບເຢັນ ຄືໃຫ້ທານໄປແລ້ວ ບຸນອັນເກີດຈາກການໃຫ້ທານ ໃຫ້ທານໄປແລ້ວ ໄມ່ອະທິຖານຂໍສິ່ງໃດ ແມ້ກະທັ່ງໃຫ້ອາຍຸຍືນ ແມ້ກະທັ່ງໃຫ້ລ່ຳໃຫ້ລວຍ ໃຫ້ຖືກຫວຍ ໃຫ້ລອດພົ້ນ ໃຫ້ແຄ້ວຄລາດ ຫຍັງກໍແລ້ວແຕ່ ຖ້າຍັງມີບຸນນະ ທີ່ວ່າໃຫ້ທານແລ້ວມີການຂໍ ໄມ່ເປັນບຸນ. ສາທຸ ຂໍໃຫ້ຜູ້ຂ້າຖືກຫວຍ ຂໍໃຫ້ຜູ້ຂ້າຖືກລອດຕະລີ ແຈັກພອດລາງວັນທີໜຶ່ງ ໃຫ້ລູກສອບໄດ້ ໃຫ້ບຸນຮັກສາ ເທວະດາຄຸ້ມຄອງ ໃຫ້ອາຍຸຍືນ ອັນນີ້ຍັງບໍ່ເປັນບຸນເດີ້. ຂະໜາດວ່າທຳບຸນໃນພຸດທະສາສະໜາຍັງບໍ່ເຂົ້າໃຈບຸນ. ບຸນອັນເກີດຈາກການໃຫ້ທານ ທານແລ້ວໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນແຫ່ງທານ ໄມ່ມຸ່ງການສົມໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ທານນັ້ນຈັກເປັນປະໂຫຍດຕໍ່ຜູ້ຮັບທານ. ບຸນຈຶ່ງເກີດຈາກຜູ້ໃຫ້ ໄມ່ໃຊ່ຜູ້ຮັບ. ຜູ້ໃຫ້ຄືໂຕເຮົາເອງ ຜູ້ຮັບຄືເພິ່ນ ແລ້ວແຕ່ເພິ່ນຊິເອົາໄປເຮັດຫຍັງກໍເລື່ອງຂອງເພິ່ນ. ແຕ່ວ່າອານິສົງນັ້ນເກີດຄວາມສະຫງົບພາຍໃນໃຈຂອງເຮົາ ໄມ່ກະວົນກະວາຍ ໄມ່ເຮົາຮ້ອນ ໄມ່ຫວັງຜົນຂອງບຸນ ບໍ່ໄດ້ທວງບຸນຄຸນຈາກການທຳບຸນ. ສ່ວນມາກມັນຊິເປັນການທວງບຸນຄຸນຈາກການທຳບຸນ. ແລະທຸກຄົນໃຫ້ເຂົ້າໃຈຫຼັກຂອງພຸດທະສາສະໜາແດ່. ທຳເຫດເຊັ່ນໃດ ສ້າງເຫດເຊັ່ນໃດ ປູກຕົ້ນອະໄລ ຍ່ອມໄດ້ຜົນຂອງຕົ້ນອັນນັ້ນແຫຼະ. ແລະເກີດຈາກເຮົາ ການກະທຳຂອງເຮົາເອງ. ຄຳວ່າບາບຄືກັງວົນເຮົາຮ້ອນ ກະວົນກະວາຍ ຢູ່ໄມ່ເປັນສຸກ. ບາບເກີດຈາກການກະທຳຂອງເຮົາເອງ. ຫຼືວ່າເຮົາໄປລັກສິ່ງໃດສິ່ງໜຶ່ງຂອງຜູ້ອື່ນມາ ເຮົາຊິກະວົນກະວາຍເຮົາຮ້ອນ ຢ້ານເຂົາມາເຫັນ ຢ້ານເຂົາມາຈັບໄດ້. ຄວາມຮູ້ສຶກນີ້ມັນໂກຫົກຕົວເອງໄມ່ໄດ້ດອກ. ຄວາມຮູ້ສຶກຂອງຄົນນັ້ນນະ ໂກຫົກຄົນອື່ນໄດ້ ແຕ່ຈະຫຼອກໃຈຕົວເອງ ຈະຫຼອກຄວາມຮູ້ສຶກຂອງຕົວເອງໄມ່ໄດ້ເລີຍ. ແຄ່ເຮົາໄປຫາລັກລອງເທົ້າ ລັກເກີບ ໂອ້ ຄືງາມແທ້ ສຽວຊ້າຍແລຂວາ ອຸ ເຈົ້າຂອງມັນນັ່ງຢູ່ພຸ້ນ ລອຍໄປ ລັກໄປໄວ້ບ້ານເຈົ້າຂອງເອງ. ລັກໄປແລ້ວກະວົນກະວາຍເດ້ ກັງວົນໃຈ ຢ້ານເຂົາມາເຫັນ ຢ້ານເຂົາມາຈັບໄດ້ ຢ້ານເສຍໜ້າ ຢ້ານເສຍເງິນ ຢ້ານຕິດຄຸກ ມີເບິດ. ແມ້ກະທັ່ງວ່າໝູ່ເຂົາທີ່ເປັນເຈົ້າຂອງເກີບມາຫາ ໂອ້ຍ ໜ້າລ້າໄວ້ລະ. ເນີ້ຍ ຄວາມຮູ້ສຶກຂອງບາບເປັນແບບນັ້ນເດີ້ ເຮົາຮ້ອນກະວົນກະວາຍ. ບໍ່ຕ້ອງໄປລຶກລ້ຳເຖິງວ່າຕ້ອງໄປຕົກນະລົກແຫຼະ. ຖ້າເຮົາຍັງຕາຍໃນຂະນະຈິດສຸດທ້າຍ ຮູ້ຈັກຄຳວ່າຈິດສຸດທ້າຍບໍ່? ເຮົາໄປກັງວົນເຮົາຮ້ອນເປັນຫ່ວງ ກະວົນກະວາຍກັບຄຳວ່າລັກລອງເທົ້າເຂົາ ລັກເກີບເຂົາມານີ້ ຢ້ານເຂົາຈັບໄດ້ເດ້ນີ້ ກະວົນກະວາຍ ພໍດີໃຈຂາດຕາຍຊ້ຳ ນັ້ນໄປນະລົກແນ່ນອນ. ໂຕຈິດໂຕໃຈບໍ່ໄດ້ໄປ ຮ່າງກາຍບໍ່ໄດ້ໄປນຳດອກ. ຮ່າງກາຍມັນກະເປັນແຄ່ວ່າເຄື່ອງອາໄສຂອງຈິດອັນໜຶ່ງ. ຕາຍແລ້ວປ່ຽນຮູບໃໝ່ ປ່ຽນຮ່າງໃໝ່ ເປັນສັດໝັ້ງ ເດຍລະສານໝັ້ງ ເປດໝັ້ງ ນະລົກໝັ້ງ. ຄົນທຳດີນີ້ນຶກເຖິງຜົນຂອງທານ ນຶກເຖິງທານ ນຶກເຖິງພະສົງອົງເຈົ້າ ນຶກເຖິງບົດສວດມົນ ຈັ່ງຊີ້ ກໍໄປທາງສະຫວັນແຫຼະ. ພວກເຮົາບໍ່ທັນໄດ້ເຂົ້າໃຈເຖິງຄຳວ່ານິບພານດອກ. ນິບພານແປວ່າດັບເຢັນ. ນິບພານນັ້ນ ມັນບໍ່ໄດ້ຢູ່ໄກຈາກເຮົາ ບໍ່ແມ່ນວ່າສ້າງໄວ້ຊາດນີ້ ແລ້ວຊິໄປຫວັງເອົາອີກ 100 ຊາດ 1000 ຊາດ ລ້ານຊາດຂ້າງໜ້າ ບໍ່ແມ່ນ. ຖ້າຄົນຢາກໄດ້ນິບພານ ໄດ້ໃນຊາດນີ້ ແຄ່ເປັນຜູ້ມີສະຕິຮູ້ຢູ່ໃນປັດຈຸບັນນະຂະນະກັບລົມຫາຍໃຈ. ສະຕິແປວ່ານຶກເຖິງ ນຶກເຖິງລົມຫາຍໃຈເຂົ້າ ລົມຫາຍໃຈອອກ. ເພາະລົມບໍ່ມີຮູບຮ່າງ ບໍ່ມີຕົວຕົນ ບໍ່ແມ່ນສັດ ບໍ່ແມ່ນບຸກຄົນ ເປັນຄວາມວ່າງຢ່າງໜຶ່ງ. ການປ່ອຍວາງກໍຄືການທີ່ໄມ່ນຳສິ່ງທີ່ເຫັນເຂົ້າມາຄິດໃນຂະນະທີ່ຈິດຢູ່ກັບລົມ. ສິ່ງທີ່ເຫັນ ສິ່ງທີ່ໄດ້ຍິນ ຮູບ ລົດ ກິ່ນ ສຽງ ສິ່ງທີ່ໄດ້ກິ່ນ ໄມ່ນຳເຂົ້າມາຄິດ ແຕ່ມີຄວາມຮູ້ສຶກຢູ່ກັບລົມ. ເຮົາກໍຊິພຽງແຄ່ວ່າເປັນຜູ້ຮູ້ ຮູ້ເສີຍໆ ເຫັນເສີຍໆ ໄດ້ຍິນເສີຍໆ ມັນກໍປ່ອຍຂອງມັນເອງ. ການປ່ອຍຄືການໄມ່ນຳສິ່ງທີ່ຕາ ຫູ ຈະມູກ ລີ້ນ ກາຍນຳເຂົ້າມາຄິດ. ໃຈຄືອາລົມແຫ່ງຄວາມຮູ້ສຶກເກີດຂຶ້ນໄມ່ໄດ້ ດັບ. ນັ້ນແຫຼະ ນິບພານງ່າຍໆໜຶ່ງເດ້. ພວກເຮົາຄິດວ່າມັນຍາກ ເພາະວ່າພວກເຮົາບໍ່ສັງເກດຄວາມຮູ້ສຶກນຶກຄິດຕົນເອງ ມີແຕ່ໄປສັງເກດຄວາມຮູ້ສຶກນຶກຄິດຜູ້ອື່ນ. ເວລາເຂົາເຮັດບໍ່ຖືກໃຈກໍຄຽດເຂົາ ຊັງເຂົາ ອາຄາດດ່າເຂົາ. ເວລາເຂົາເຮັດຖືກໃຈກໍຍົກຍ້ອງເຂົາ. ທັງຄຳສັນລະເສີນ ແລະ ນິນທານັ້ນແຫຼະ ລ້ວນແລ້ວແຕ່ເປັນຕັນຫາ ຫຼື ເຮັດໃຫ້ເຮົາໄປເກີດທັງເບິດນັ້ນແຫຼະ. ໃຫ້ສັງເກດຄວາມຮູ້ສຶກເຈົ້າຂອງເອງ. ແຕ່ວ່າທຸກຄົນນະ ຢ່າງໜ້ອຍໆ ກໍຂໍໃຫ້ສຳນຶກວ່າຕົວເອງ ສັກວັນໜຶ່ງເຮົາຕ້ອງຕາຍ. ບໍ່ມີຜູ້ໃດຢູ່ອະມະຕະ. ຄວນສ້າງຄວາມດີເອົາໄວ້ເປັນເຄື່ອງຮັກສາຕົວເອງ. ມັນຮັກສາແບບໃດ? ຖ້າເຮົາມີນ້ຳໃຈດີກັບຜູ້ນັ້ນດີກັບຜູ້ນີ້ ໂດຍບໍ່ຫວັງສິ່ງໃດຕອບແທນ, ເວລາເຮົາເຈັບໄຂ້ໄດ້ປ່ວຍ ເຂົາກໍຈະມາຊ່ວຍເຮົາເອງ ໂດຍບໍ່ຕ້ອງຮຽກຮ້ອງ. ເຂົາຊິມາຫາເຮົາເອງ ມາດູແລ ມາເທກແຄເຮົາເອງ ເພາະວ່າເຮົາເຄີຍດູແລ ແລະ ເທກແຄເຂົາມາກ່ອນນັ້ນແຫຼະ. ຄືນີ້ເອີ້ນວ່າ ສ້າງເຫດເຊັ່ນໃດ ຍ່ອມໄດ້ຜົນເຊັ່ນນັ້ນ. ຢ່າເຫັນແກ່ເງິນເດີ ຢ່າເຫັນແກ່ເງິນ ຢ່າເຫັນແກ່ຍົດຖາບັນດາສັກ ແລະ ອຳນາດໃດໆທັງສິ້ນ ໃຫ້ເຫັນແກ່ຄຸນນະທຳຂອງເຮົາເອງ. ຕາຍໄປແລ້ວບໍ່ມີຜູ້ໃດເອົາຫຍັງໄປນຳໄດ້ ນອກຈາກອາລົມຈິດທີ່ດີ ອາລົມຈິດທີ່ຜ່ອງໃສ ອາລົມຈິດທີ່ໄດ້ໃຫ້ທານ ອາລົມຈິດທີ່ຫາຍຫ່ວງ ໄມ່ກັງວົນກັບສິ່ງໃດ. ພວກນີ້ຕາຍແລ້ວໄປສຸຄະຕິ. ແຕ່ວ່າພວກໃດທີ່ຕາຍຢູ່ໃນຂະນະທີ່ອາລົມຄ້າງ ກັງວົນເຮົ່າຮ້ອນ ກະວົນກະວາຍ ມີຄວາມຜິດ ພວກນີ້ໄປທຸກຄະຕິ. ທຸກຄະຕິມີສັດເດຍລະສານເປັນທາງໄປ ມີເປດເປັນທາງໄປ ອະສຸລະກາຍເປັນທາງໄປ ນະລົກເປັນທາງໄປ. ສຸຄະຕິ ມີເທວະດາ ພົມ ເຖິງທີ່ສຸດຄືພະນິບພານ. ແລະ ພວກເຮົາຊິພົ້ນທຸກໄດ້ໂດຍແທ້ຈິງ ມີທາງດຽວ ຄືນິບພານເທົ່ານັ້ນ. ນອກນັ້ນເກີດເປັນຫຍັງກະຊ່າງ ທຸກທັງນັ້ນ. ຂຶ້ນຊື່ວ່າເກີດແລ້ວຕ້ອງແກ່ ຕ້ອງເຈັບ ຕ້ອງຕາຍ ພັດພາກຈາກສິ່ງທີ່ຮັກທີ່ພໍໃຈດ້ວຍກັນທັງໝົດທັງສິ້ນ. ພາກັນພາວະນາເບິ່ງແດ່ເດີ. ຟັງຫຼວງພໍ່ນີ້ ຫຼວງພໍ່ຈັ່ງບອກ ບໍ່ໄດ້ເວົ້າບາລີ ຫຼວງພໍ່ບໍ່ຄ່ອຍເວົ້າບາລີ ເພາະທຸກຄົນບໍ່ຮູ້ຈັກດອກຢູ່ໃນນີ້. ເວົ້າແຕ່ພາສາເຮົານີ້ ຄືເວົ້າຢູ່ດຽວນີ້ແຫຼະ ເທດຢູ່ດຽວນີ້ນັ້ນແຫຼະ. ທຸກຄົນພາກັນຟັງແດ່ ຢ່າພາກັນເພີດເພີນຫຼາຍ. ບໍ່ແມ່ນຕື່ນຂຶ້ນມານະ ໂລກທີ່ຂາດບໍ່ໄດ້ຊຸມື້ນີ້ເປັນໂລກໃໝ່ ໂລກຕິດໂທລະສັບ ຮູ້ຈັກບໍ່ລະ? ຂະໜາດອັນຟັງທຳຢູ່ ມັນກໍຍັງເບິ່ງ ອັນເຫັນບໍ່? ນັ້ນແຫຼະ. ຊື່ວ່າຢູ່ໝ່ອງອື່ນຫັ້ນຄັກກວ່ານີ້ອີກ. ໂອ້ຍ ນັ້ນແຫຼະ ເອົາພໍບາດນີ້. ປູສີ.